ଆଉ ଇଟା ଦେଖୁନ୍, ଆମେ ପହଞ୍ଚି କରି କିନି ଜୁହାର ଜୁରି କରୁଛୁଁ। କେନ୍ ହେଲେ କି ବେଲେ ଇଟା 2 ନମ୍ବର ଭିଡ଼ିଓ ଏ। ଆଉ ପହଲା ଭିଡ଼ିଓ ତ ପହଞ୍ଚିବାର୍ ତକ୍ ଦେଇଥିଲି, ଆଉ ଇଟା 2 ନମ୍ବର ଭିଡ଼ିଓଟା ସେମାନଙ୍କର ଘରକେ ପହଞ୍ଚି କରି ଜୁହାର ଭେଟ୍ ଚାଲିଛେ। ଆଉ ଏଇଟା କିନି ମୋର୍ ଭାବି ଘରେ ଆଗରୁ ଯାଇଥିଲେ, ଆଗରୁ ବେଲେ ଏନ୍ତା 5-10 ମିନିଟ୍ ଆଗରୁ ପହଞ୍ଚିଲେ, ଆଉ ଆମେ ଟିକେ ଲେଟ୍କେ ପହଞ୍ଚିଲୁ। ତ ଇଟା ଘରକେ ଢୁକି କରି ଇଟା ଜୁହାର ଭେଟ୍ ଚାଲିଛେ। ଆଉ ତାରପରେ ଇଟା ଦେଖୁନ୍, ସବୁଆଡ଼େ ସମସ୍ତେ ସବୁଆଡ଼େ ଅଛନ୍, ତ ସବୁଆଡ଼କେ ବୁଲା କିନ୍ଦ୍ରା ବି କଥାବାର୍ତ୍ତା ହେନ୍ତା। ତ ଇଟା ଟିଫିନ୍ ଦଉଥିଲେ ଖାଇବାର୍କେ, ଆଉ ଇଟା ଟିଫିନ୍ ଖଉଛେ। ତ ବାବୁ ଇଟା ଭିଡ଼ିଓ କରୁଛେ ସବୁଆଡ଼କେ। ଆଉ ଟିଫିନ୍ରେ କାଣା କାଣା ହେଇଥିଲା ଯେ ଦେଖୁନ୍, ବିରି ବଡ଼ା ଦୁଇଟା, ଆଉ ଗୁଲାବଜାମୁ, କଦଲୀ, ସେଓ ଆଉ ଗଜା। ତ ବହୁତ ବଢ଼ିଆ ଲାଗୁଥିଲା ବି। ଆଉ ଇଟା ଖଉଛୁଁ ଦେଖୁନ୍, ତ ଖାଇବାଟାକେ ବି ବାବୁ ଭିଡ଼ିଓ କରିଛେ। ଆୟୁଷ ତ ଆମର୍ ସାଙ୍ଗେ ଯାଇଥିଲା, ଇଟା ଆୟୁଷ, ମୁଇଁ, ବିକି କରି ଖାଉଛୁଁ। ଆଉ ବାକିମାନେ ବି ସମସ୍ତେ ଇଆଡ଼େ ସିଆଡ଼େ କିନ୍ଦରୁଛନ୍। ଏଇଟା ଦେଖୁନ୍, ବାବୁ ଆଉ ମୁଇଁ ଖଉଛୁଁ ଇଆଡ଼େ ବସିକରି। ॐ नमो श्री विष्णो विष्णो विष्णो। गङ्गे च यमुने चैव गोदावरी सरस्वती नर्मदे सिन्धु कावेरी जलेऽस्मिन् सन्निधिं कुरु कुरु। गङ्गा प्रवाह समुद्राणि चैतानि पुण्यदानि सङ्कल्पानि संयतो श्री विष्णो विष्णो विष्णो। शुक्लाम्बरधरं विष्णुं शशिवर्णं चतुर्भुजं प्रसन्नवदनं ध्याये सर्वविघ्नोपशान्तये स्मृतिसर्वकल्याणं भाजनं चित्तजायते पुरुषं तमहं नित्यं भजामि। शरणं हरिशङ्करं गदापाणिं गणिकगणराजितगोविन्दं पुण्डरीकाक्षं रक्ष मां सर्वतो श्री विष्णो विष्णो विष्णो। अद्य पुण्यानि विषवदेशि अद्य वैशाखमासि कृष्णपक्षे दशमी तिथौ वासरादे चन्द्रवासरे। ଆଉ ଇଟା ଦେଖୁନ୍, ସମସ୍ତେ ବସିଛନ୍। ଆମର୍ ଘରୁ ବି ଯେନ୍ମାନେ, ଆମର୍ ଗାଁରୁ ଯେନ୍ମାନେ ଆସିଛନ୍ କିନି, ଆମର୍ ଘରର୍ ସମସ୍ତେ ଇଟା। ଆଉ ଇଟା ସମସ୍ତେ ଆସିକରି କିନି ଘର୍ ଭିତରେ ବସିଛନ୍। ତ ସମସ୍ତଙ୍କୁ ଇଟା ଭିଡ଼ିଓ ଟିକେ ଟିକେ ମୁଇଁ କରିଦଉଛେଁ। ଆଉ ଦେଖୁନ୍, ଆଉ ଇଟା କିନି ବେଲା 12 କି କେତେ ବାଜି ଯାଇଥିଲା ନ, ଆଉ ପୁରା ଖରା ମାସ ତ ଜାନିଛନ୍, ପୁରା ଝାଲ୍ ନିଥରି ଯାଉଥିସି ଯେତେ ଜାଣା ବି କଲେ। ତ ଇଟା କିନି ଫିର୍ ଘେ ମୁହଁ ମୁହାଁ ଧୁଇ କରି ଫିର୍ ଇଟା ମାଖୁଛନ୍ କ୍ରିମ୍ ପାଉଡର୍ ସମସ୍ତେ। ଆଉ ଇଟା ଦେଖୁନ୍, ଇମାନେ ଇ ନିନି କିନି ମୋର୍ ଭିଡ଼ିଓଟା ଦେଖସନ୍ ସବୁଦିନ୍। ତ ମତେ କହେଲେ, "ଆଣ୍ଟି, ତମର୍ ଭିଡ଼ିଓ ମୁଇଁ ଦେଖସି" ବୋଲି। ଆଉ ଇଟା କିନି ମୋର୍ ଭଉଣୀର ଭାଞ୍ଜି ବି ଏ ଅନ୍ ହେ ନିନିଟା। ତ ଆଉ ଇଟା ଦେଖୁନ୍, ଆମର୍ ନିନି, ଯେନ୍ଟା କି ଇ ନିନିର ଭାତ୍ ଖୁଆନି କରାହଉଛେ। ଆଉ ଇ ନିନି ଲାଗି ଆମେ ଯାଇଛୁଁ ଭାତ୍ ଖୁଆବାର୍କେ। ତ ଇଟା ଦେଖୁନ୍, ନିନିକେ ହାଏ କର୍ ବୋଲଛେଁ ବେଲେ କିନି ସେ ଇଟା ନି ଦେଖବାର୍, ଆଉ ବିଲକୁଲ୍ ବି କିନି ନି କାନ୍ଦୁଥେଇ। ପୁରା ଚୁପଚାପ୍ ସବୁବେଲେ ଥାଏ, ଆଉ ବହୁତ ବଢ଼ିଆ ଦିଶୁଛେ ବି। ଆଉ ଏଇଟା ଦେଖୁନ୍, ତାକର୍ ସତ୍ୟନାରାୟଣ ପୂଜାଟା ହଉଥିଲା, ତ ପୂଜା ପାଠଟା ସରି ଯାଇଥିଲା ନ, ବାକି କିନି ମୁଇଁ ଭିଡ଼ିଓଟା କରିଛେଁ ପୂଜା ପାଠ କରବା। ମୁଇଁ ବି ନାଇଁ କରେ। ଓକେ। ପୁରା ସିନ୍। ହଁ। ମମି। କେତେବେଲେ ଆଇବ ତମେ କିନି କେ ଜାନିଛି? ହଁ, ଜଲଦି। ବେଲେ ଲଗାର ଗହଦି ଗଲାନ ଭିତରେ ତ କାଁ କରୁଛନ୍ତି? ପଙ୍ଖା ଟିପି ଦିଅ। ସେଟା କ୍ୟାମେରା ଲାଗିଲେ ହେତ୍କି ବସି ତାଇ। ଆମକୁ ପଇସା ଦେବ ବୋଲେ ଆମେ ଯିମୁ। ଆଇଲେ, ଆଇଲେ ବା, ଯା ହଉ। ଆଉ ଏଟା କିନି ସମସ୍ତେ ଏନ୍ତା କରି ଗୋଡ଼ ଟିକେ ଧୁଇ ଦଉଛନ୍, ଆଉ ଯେନ୍ଟା ନେଇଥିବେ ସେଟା ମାନେ ଦେଇ ଦଉଛନ୍। ଆଉ ଏଟା ଦେଖୁନ୍, ମୋର୍ ଭାବି ଏଟା ଗୋଡ଼ ଧୁଇ ଯାଉଛନ୍। ଗୋଡ଼ ଧୁଇ କରି ଆଉ କିନି ଏଟା ପୁରା ବହୁତ୍ ଗରମ୍ ଲାଗୁଥିଲା। ଆଉ ପୂଜାରେ ହେତ୍କି ବେଲ୍ ବସିଥିଲେ ଦୁଇ ଜଣ, ସତ୍ୟନାରାୟଣ ପୂଜା କଲେ ତ ହେନ୍ତା ହିଁ ହେସି। ଆଉ କିନି ବହୁତ୍ ଗରମ୍ ଲାଗୁଥିଲା। ତ ତାରପରେ ଇଟା ମୁଇଁ ଆସିକରି ଗୋଡ଼ ଧୁଇ ଦଉଛେଁ ଦେଖୁନ୍, ଆଉ ନିନିକେ ଇଟା ବଲା ଶାଢ଼ୀ ପିନ୍ଧେଇ ଦଉଛେଁ। ଆଉ ମୋର୍ ଭାବି ବି ବଲା ଶାଢ଼ୀ ପିନ୍ଧେଇ ଦେଲେ। ତ ବିଲକୁଲ ବି କିନି ନି କାନ୍ଦୁଥାଇ, ଖାଲି ଲାଷ୍ଟକେ ଟିକେ ବହୁତ୍ ଗରମ୍ ଲାଗଲା ବେଲେ ଟିକେ କାନ୍ଦଲା। ଆଉ ସବୁ ଭିଡ଼ିଓ ବି ନି କରିନ, କେତେ ସମସ୍ତଙ୍କରଟା ଦେଖଲା ବେଲକେ ବହୁତ୍ ଲେଟ୍ ହେଇ। ଆଉ ତାରପରେ ଇଟା କିନି ଭୋଜି ଖାଇବାର୍କେ ପଲେଇ ଆସ୍ଲୁ। ଆଉ ଜଲ୍ଦି ବି କରାହେଇଥିଲା ଭୋଜି ଭାତିଟା। ଆଉ ବହୁତ୍ ପୁରା ଗରମ୍, ଖାଏଲା ବାଗିର୍ ବି ନି ଲାଗୁଥାଇ। ତାର୍ ମାନେ ଯେତେ ତୁନ୍ ଶାଗ୍ ଟେଷ୍ଟ ଲାଗୁଥିଲେ ବି କିନି ଖାଏଲା ବାଗିର୍ ବିଲକୁଲ ବି ନି ଲାଗୁଥାଇ। କାଏଁ କି ଗରମ୍ ହେନ୍ତା ଲାଗୁଥିଲା ପୁରା। ଉପର୍ ମେଲା ଜାଗାରେ ଇଟା ଚାନ୍ଦୁଆ କରାହେଇଛେ, ତ ସେଥିର୍ଲାଗି ବୋଲି ବହୁତ୍ ଗରମ୍। ଆଉ ଖରା ତ କେତେ ହଉଛେ ଯେ ଜାନିଛନ୍ ଆପଣମାନେ। ଆଉ ଇଟା କିନି 25 ତାରିଖର ଭିଡ଼ିଓ ଥିଲା, ତ ମୁଇଁ ଅଲଗା ଅଲଗା ଭିଡ଼ିଓ ତାର୍ ମାନେ ଦେଇଦେଇଛେଁ, ଅଲଗା ଅଲଗା ପାର୍ଟ କରି କରି। ଆଉ ଇଟା ଦେଖୁନ୍, ସମସ୍ତଙ୍କୁ ଖାଇବାର୍କେ ଦିଆ ହଉଛେ। ଆଉ କିନି ଜେଣ୍ଟସ୍ ମାନେ ଖାଇସାରିଥିଲେନ, ବାକି ମୁଇଁ ସେଇଟା ଭିଡ଼ିଓଟା ନେଇ କରି, କାଏଁ କି ବେଲେ ଗରମ୍ ଲାଗି କିନି କେନ୍ ଛାଇରେ ତାର୍ ମାନେ ବସବାର୍କେ ଆମକୁ କେନ୍କେ ବୁଲି ବୁଲା ହେନ୍ତା ଯାଇକରି ଅଟକି ଉଟକା ଦେଇଥିଲୁ। ତ ଖାଏଲା ଟାଇମ୍କେ ସେମାନଙ୍କର୍ ମୁଇଁ ଭିଡ଼ିଓଟା ନେଇ କରି ପାରିଲି। ତିନ୍ ଥର ଷ୍ଟାର୍ ମାର୍। ମମତା ଦେଖିଲେ କହେବେ, ନାନୀ କେନ୍ କେ ଯାଇଥିଲ ଯେ ମୋର୍ ନନଦ ଶାଶ୍ କେ ଦେଖଲ ବୋଲି। ମମତା ମତେ ନାଇଁ କହେ, ସୁକାନ୍ତି କହେବେ। ମମତା ବି କହେସନ୍ ଗୋ ମତେ। ଏ ମା ଦେଖିଦେଲେ ହଁ, ସୁକାନ୍ତି କହେବା ଆଜି। ନାଇଁ, ଫୋନ୍ ନାଇଁ ମତେ କହେସନ୍। ବ୍ୟସ୍ତ ଅଛି ବେଲା ନା। କଣ ଧରେ? ଧରି ଧରି କିଏ ଦିଅ? ମୁଇଁ ବି ଧରିଥିଲି। ଦିଅ। ତମେ କରି ନାଇଁ ପାର, ଆଉ ମୁଇଁ କରିପାରମି। ରାତିରେ ହେଲେ। ଆମେ ଆମର ଅଛନ୍ ଯେ ଛୁଆମାନେ କରିଦେଉଛୁ, ମୋର୍ ଦେରେନ୍ ଯେନ୍ କରସି କି ନି, ତାର ସବୁ ଏକଲା। ଆଉ ସେ ନେଚୁରାଲ୍ ସବୁ। ଟିକେ ବି ଲାଜେ ହୁଏନି। ନଚା ଡେଗା ତାର ସବୁ ପାଠ ଚିନି ପଢି କିଛି ଜାନେ ପଛେ ହେଲେ କେତେ କରସି, ମୋର୍ ଦେରେନ୍ ଗୁଟେ କରସି। ବରଗଡ଼ର, ହଁ। ହେଲା କେତେ ଷ୍ଟାଇଲ୍, ହେ? ମୋ ପାଖରେ ସବୁ। ଆୟୁଷ ତ ସବୁବେଲେ ଏକାଦଶୀ କର୍ମୁ ଯେ ହେଇଯିବା। ପେଣ୍ଟିଂ ହଉଛନ୍ ଇଟା। ଭିଡ଼ିଓ କରବେ ଯେ। ଯେନ୍କେ ଗଲେ ହଉଛନ୍ ବୋଲ। ଯେନ୍କେ ଗଲେ କେ ଇଟା ପେଣ୍ଟିଂ ହେଇ ଦଉଛନ୍। ଅଲଗା ମାସ ହେଲେ ଥଣ୍ଡା କି ଥଣ୍ଡା ଲାଗୁଥିଲେ ଭଲ ଲାଗେ। ଆଉ ଇଟା ଦେଖୁନ୍, କେତେ ଜିନିଷ୍ ତାକର୍ ଅଛେ ଯେ କିନି, ସବୁଆଡ଼େ ଟିକେ ଟିକେ ଭିଡ଼ିଓ କରିଛେଁ। ବହୁତ୍ଟେ ତାକର୍ ଘର୍ ଅଛେ, ତ ସବୁଆଡ଼କେ ଇଟା ଟିକେ ଟିକେ କିନ୍ଦରେଇ ଦେଇଛେଁ। ସବୁ ଘର୍ ତ ନି ଦେଖେଇ ପାରଲି। ଆଉ ଇଟା କିନି କେତେ ପୁରା ଲମ୍ବା ଅଛେ ଘର୍, ବହୁତ ଏରିଆ। ତ ସିଆଡ଼କେ ଟିକେ ଇଟା ଆମେ ଆସିଛୁଁ ବୁଲି। ତ ଇଟା କିନି ଚୁଇଲ୍ ଗୁଟେ ବି ପରା ହେଇଥିଲା, ତ ଦେଖେଇ ଦଉଛେଁ। ଆଉ ସିଆଡ଼େ ତ ତାକର୍ ଘର୍ମାନେ ବି ମୁଇଁ ଏନ୍ତା ରନ୍ଧା ଘର୍ ଗୁରା ହେନ୍ତା ସବୁ ନି ଦେଖେଇନ। ଆଉ ଯେନ୍ ଗରମ୍ ଲାଗୁଥିଲା ଯେ କିନି ଭିଡ଼ିଓ କରବାର୍କେ ବି ଇଚ୍ଛା ହେଇ ନି ଲାଗୁଥାଇ। ତ ଏଟା ଟିକେ କରିଦେଇଛେଁ। ଆଉ କିନି ଇଆଡ଼େ ଫେର୍ ଆଗର୍ ଘର୍ ମାନେ ଇଆଡ଼େ ଅଛେ, ଜୁନା ଘର୍ ଯେନ୍ଟା କି, ତ ଇଆଡ଼କେ ଟିକେ ଆସିଥିଲୁ, ତ ଏଟା ଟିକେ ଫେର୍ ଭିଡ଼ିଓ କରିଦେଇଛେଁ। ଆଉ ଦୁକାନ୍ ଦେଇଛନ୍ ବେଲେ କିନି ବହୁତ୍ଟେ ସାମାନ୍ ତାକର୍ ଅଛେ। ତାକର୍ ଘର୍କେ ଯାଇକରି କିନି ବହୁତ ବଢ଼ିଆ ଲାଗଲା। ତାକର୍ ଘର୍ ଦୁଆର୍ ଦେଖିକରି ବି ଆଉ ତାକର୍ କଥାବାର୍ତ୍ତା ବଢ଼ିଆ, ସମସ୍ତେ ପୁରା କେତେ ବଢ଼ିଆ କଥାବାର୍ତ୍ତା। ତ ସେଟା ହିଁ ତ ବଡ଼େ କଥାବାର୍ତ୍ତା, ବ୍ୟବହାରଟା। ଆଉ ଇଟା ଦେଖୁନ୍, ଫେର୍ ଘେ ପଲେଇ ଆସ୍ଲୁ। ଆଉ କିନି ଗୁଟେ ଘର୍କେ ଯାଇଥିଲୁ, ଯେନ୍ଟା କି ଗୁଟେ ନିନି ଘର୍କେ, ଆଉ ଗୁଟେ ଘର୍କେ ଇଟା ଆମର ଉପର୍କେ ବି ଟିକେ ଦେଖିଯ ବୋଲି କହିଲେ, ତ ଇଟା ତାକର୍ ଉପର୍କେ ବି ଟିକେ ଦେଖି ହଉଛେ ଆଉ ଭିଡ଼ିଓଟା କରିଛେଁ। ଆଉ ଆରେ ନିନି ଘରର୍ ଘର୍ କିନି ମୁଇଁ ନି ଦେଖେଇନ। ତ ଇଟା ଦେଖୁନ୍, ସବୁ ଜିନିଷ୍ ତାକର୍ ଏନ୍ତା ପୁରା ଇମାନେ ସେଟିଂ ନି କରବାର୍ ତା, ଇମାନେ କିନି ତଲେ ରହେସନ୍ ଆଉ ଉପରଟା ତାର୍ ମାନେ ପୁରା ବନା ହେଇଛେ, ସବୁ କରାହେଇଛେ, ବାକି ତଲେ ରହେସନ୍ ତ ତଲେ ସବୁ ତାକର୍ ଇଟା କରାହେଇଛେ। ଆଉ ଇଟା ଦେଖୁନ୍, ଖଟ୍ ଖୁଟା ବି ଇଆଡ଼େ ଅଧାତିଆ ପଡ଼ିଛେ। ମୋର୍ ଭିଡିଓ ଦେଖ, ମୋର୍ ଭିଡିଓ ଥି ଆଏବ ଯେ। ମୁଇଁ ହେ। ମତେ ଗାଲି ଦେଲେ ଫେର୍ କେ। କିଏ ଗାଲି ଦେବେ? ଦୁଇ ଜଣକୁ ଆନୁଛେ ଏକା ସାଙ୍ଗେ। ଗାଲି ଦେଲେ ପକଲେ ଦେମା ବାଲା। ଆରେ, କାଁ କରୁଛୁ ରେ? ଇ ଖାଲି ହେଟା ଜିନିଷ ନା। ଆଉ ଇଟା ଦେଖୁନ୍, ତାରପରେ ଆମେ ପଲେଇ ଆସୁଛୁଁ। ଆଉ ଇଟା ତାକର୍ ଯାର୍ ଘରକେ ଯାଇଥିଲୁ କିନି, ସେମାନକର୍ ଦୁକାନ ଇଟା ଦେଖେଇ ଦଉଛେଁ। ତ ସେମାନେ ମାନେ ସମସ୍ତେ ବିର୍ଝଉଥିଲେ, ଆମେ ଯେନ୍ ମାନେ ଆମର୍ ଭାବିମାନେ ଯେନ୍ ଯାଇଥିଲେ କିନି, ସବୁକେ ଇଟା ଦୁକାନକେ ତାକର୍ ଭିଡିଓ କର, ତାହାକୁ ତ ସମସ୍ତଙ୍କୁ କଲ ଭିଡିଓ ବୋଲି, ତ ତାକର୍ ଦୁକାନ ବି ଭିଡିଓଟା କରିଦେଉଛେଁ। ଆଉ ଇ ଗାଁଟା କିନି ବହୁତ ବଢ଼ିଆ ଲାଗଲା ସବୁଥିର୍, ତାର୍ ମାନେ କିନି ମତେ ତ ବହୁତ ବଢ଼ିଆ ଲାଗଲା ଗାଁକେ ଆସିକରି। ଆଉ ଆଗରୁ ବି ଘେ ମୁଇଁ ଆସିଥିଲି ଇ ଗାଁକେ, ଆଉ ଏଇଟା ଦୁଇ ନମ୍ବର ଥର ଆସିଥିଲି। ତ ଫ୍ରେଣ୍ଡସ୍, ଆଜିର୍ ଭିଡିଓଟା କେନ୍ତା ଲାଗଲା ଯେ ସିଓର କମେଣ୍ଟ କରି ବତାବେ। ଆଉ ଯଦି ଭଲ୍ ଲାଗଲା, ଲାଇକ୍ ସେୟାର କରବେ। ଆଉ ଚ୍ୟାନେଲ୍ରେ ଯଦି ନୂଆ ଅଛନ୍ କିନି, ପ୍ଲିଜ୍ ସବସ୍କ୍ରାଇବ୍ କରିଦେଇକରି ଫୁଲ୍ ୱାଚ୍ କରବେ ଭିଡିଓଟା, ବହୁତ ବଢ଼ିଆ ଲାଗବା ଆଗକେ ଆଗକେ, ଆଉ ଭଲ୍ ଭଲ୍ ଭିଡିଓ ବି ଆସବା। ତ ଫିର୍ ଦେଖା ହେମା ଗୁଟେ ନେକ୍ସଟ ଭିଡିଓରେ, ସେତ୍କି ବେଲ୍ ତକ୍ ରହେଲି, ନମସ୍କାର। ଟାଟା, ବାଏ ବାଏ।